ສຳລັບງານເທດນ້ຳຂອງຂ້ອຍ ເດີນທາງມາຮອດມື້ນີ້ ກະຈົບເປັນທີ່ຮຽບຮ້ອຍ ພີ່ນ້ອງເອີຍ. ງານເທດນ້ຳຖິ້ງເນາະ ບໍ່ໄດ້ຍາກເລີຍເນາະ. ຫຼັງຈາກຂ້ອຍເທດແລ້ວເທື່ອໜຶ່ງເນາະ ແບບວ່າ ໂອ້ຍ ເພື່ອຊິແລ້ວ ໃຊ້ເວລາຢູ່ປະມານເກືອບ 5-6 ວັນພຸ້ນທຸກຄົນເອີຍ. ມາວີກນີ້ ວີກທີສອງນີ້ ຂອງການເທດນ້ຳນີ້ ເທື່ອທີສອງຂອງການເທດນ້ຳນະພີ່ນ້ອງ ໃຊ້ເວລາແຄ່ 2 ວັນເທົ່ານັ້ນ ພີ່ນ້ອງເອີຍ. ຫຼັງຈາກກອກນ້ຳເບິ່ງແລ້ວເນາະ ໂພເດນມັນກະຮົ່ວຢູ່ປະມານ 4-5 ຈຸດທຸກຄົນ. ຊ່າງໜຸ່ມກໍໄປເກັບລຽບຮ້ອຍເນາະ ແຢກແລ້ວກໍຕັດຝາຂອບຖິ້ມເລີຍ. ໃສ່ຝາຂອບໃໝ່ປ່ຽນ ແລ້ວກໍເທດນ້ຳລົງໄປ ບາດນີ້ຄິງນິ່ງເລີຍພີ່ນ້ອງເອີຍ. ສົ່ງງານເປັນທີ່ລຽບຮ້ອຍນີ້ ກໍຊິພາມາເບິ່ງຊຸດລວບ ຊຸດລວບເດນນ້ຳອອກຫັ້ນແຫຼະທຸກຄົນ. ໃສ່ວາວຕົວດຽວເນາະ ນີ້ ນີ້ ໃສ່ຝາຂອບ ອັດໂຕໃຜໂຕມັນເລີຍທຸກຄົນ ແບບບໍ່ໄດ້ຍາກ ເຮັດແບບງ່າຍໆເລີຍເນາະ. ເພາະວ່າມັນຊິເປັນຊັ້ນຄູ່ນີ້ ຊິເປັນລວບອາກາດເນາະ ຢ່າງຊັ້ນສອງ ຊັ້ນສີ່ ຊັ້ນຫົກເນາະ ຊັ້ນແປດ ຊັ້ນ 10 ຊິລວບອາກາດຂຶ້ນໄປເລີຍທຸກຄົນ ສອງຊັ້ນລວບທີໜຶ່ງທຸກຄົນ. ເຮົາກໍເຮັດເອົາແບບນີ້ເລີຍ ງ່າຍໆເລີຍພີ່ນ້ອງ ກິນແບບງ່າຍໆເລີຍ.